ܦܪܘܬܝܢ ܘܡܫܚܐ، ܒܫܩܠܚ ܕܘܡܝܐ ܟܣܟܣܝܐ ܡܝܘܝܐ ܠܚܠܒܐ ܟܘܪܬܢܝܐ. ܚܫܒ ܠܗܘܢ ܝܕܘܥ̈ܐ ܪܒܐ ܫܢ̈ܐ ܣܕܝܪܘܬܐ ܕܕܘܩܬܬܐ ܕܡܫܚܐ ܘܦܪܘܬܝܢ ܓܘ ܚܠܒܐ ܕܟܘܪܬܐ ܠܐ ܡܬܙܝܥܢܐ ܝܠܗ ܕܚܡܐܝܬ. ܐܠܐ ܡܘܫܟܚ ܠܗ ܛܒܘܬܐ ܕܛܘܪܢܬܐ ܕܬܩܝܢܘܬܐ ܘܓܠܝܬܐ ܕܡܐܢ̈ܐ ܚܕܬ̈ܐ، ܡܢܝܗܝ ܡܪܘܪܘܢܐ ܐܠܟܬܪܘܢܝܐ ܫܝܦܢܐ ܕܚܠܒܐ ܕܟܘܪܬܐ ܒܫܪܪܐ ܡܬܙܝܥܢܐ ܝܠܗ ܪܒܐ، ܘܙܝܥ ܕܐܟܝ ܒܘܬ ܚܠܒܐ ܕܡܫܚܐ ܕܚܠܒܐ ܘܦܪܘܬܝܢ ܟܣܟܣܝܐ ܕܐܣܟܝܡܐ ܓܘ ܨܘܒܐ ܓܒܢܝܐ. ܐܗܐ ܡܢܕܝ ܩܒܠ ܦܨܠܐ ܐܘ ܟܣܟܣܝܐ ܡܫܚܐ ܘܦܪܘܬܝܢ ܕܙܝܥ ܒܐܡܝܢܘܬܐ ܓܘ ܚܠܒܐ ܟܘܪܬܢܝܐ، ܘܩܡ ܫܡܗܝ ܠܗ ܒܩܐܡ ܕܘܡܝܐ ܡܝܘܝܐ ܠܫܘܡܗܐ ܕܚܠܒܐ ܟܘܪܬܢܝܐ. ܐܟܐ ܘܠܐ ܡܚܙܘܠܢ ܝܕܘܥ̈ܐ ܩܕܡܝ̈ܐ ܕܚܫܒܝ ܗܘܘ ܚܠܒܐ ܟܘܪܬܢܝܐ ܠܝܬ ܠܗ ܡܨܝܬܐ ܕܗܘܐ ܡܬܙܝܥܢܐ، فقط ܝܫܒܩ ܕܦܠܛܐ ܬܗܘܠܐ ܡܢ ܓܘܝܐ ܠܒܪܝܐ ܝܢ ܦܬܟܐ، ܐܠܐ ܚܪܬܐ عن طريق ܕܛܘܪܢܬܐ ܬܩܝܢܘܬܐ، ܚܙܐ ܠܗ أجهزة ܘܡܐܢ̈ܐ وأدوات ܘܡܢܝܗܝ ܝܠܗ ܡܪܐ ܩܐ ܛܘܦܣܐ ܡܪܘܪܘܢܐ ܐܠܟܬܪܘܢܝܐ ܫܝܦܢܐ ܕܡܨܐ ܠܗ ܕܚܙܝ عن طريق ܕܝܗ ܚܠܒܐ ܕܟܘܪܬܐ ܒحقيقة ܒܫܪܪܐ ܝܠܗ ܡܬܙܝܥܢܐ ܪܒܐ ܘܕܐܟܝ ܙܝܥ ܠܦܘܬ ܡܫܚܐ ܕܚܠܒܐ ܘܦܪܘܬܝܢ ܟܣܟܣܝܐ، ܝܥܢܝ حسب ܡܫܚܐ ܘܦܪܘܬܝܢ ܕܝܠܗ داخل ܚܠܒܐ، ܐܢܝ مسهلي ܠܗ حركة ܕܝܗ، ܫܒܩܝ ܠܗ ܕܗܘܐ ܠܗ ܙܘܥܐ ܓܘ ܨܘܒܐ ܓܒܢܝܐ. ܐܘܐ ܡܢܕܝ ܩܒܠ ܦܨܠܐ ܘܟܣܟܣܝܐ ܕܡܫܚܐ ܘܦܪܘܬܝܢ ܙܝܥ ܒܐܡܝܢܘܬܐ ܓܘ ܚܠܒܐ، ܩܡ ܩܪܝ ܫܡܐ ܕܝܗ ܕܘܡܝܐ ܡܝܘܝܐ ܠܫܘܡܗܐ ܕܚܠܒܐ ܟܘܪܬܢܝܐ، ܝܥܢܝ النموذج المائع. ܝܥܢܝ بسبب ܐܝܬܘܬܐ ܕܡܫܚܐ ܘܦܪܘܬܝܢ ܓܘ ܪܘܟܒܐ ܕܐܘܐ ܚܠܒܐ ܟܘܪܬܢܝܐ، مسهل ܠܗ ܬܐ ܚܠܒܐ ܟܘܪܬܢܝܐ ܕܗܘܐ ܠܗ حركة جيلاتينية مائعة، ܡܝܘܝܐ، ܝܥܢܝ مائعة، ܡܨܚ ܐܡܪܚ ܡܚ طبقة جيلاتينية، ܐܝܬ ܠܗ ܡܨܝܬܐ ܕܥܒܕܐ حركة ܓܘ ܓܒܢܐ ܕܚܠܒܐ، ܡܚ حركة مائعة ܝܢ جيلاتينية ܕܗܘܐ ܓܪܛܐ ܒܐܝܬܘܬܐ ܕܐܢܝ ܬܪܝ ܪܘܟܒ̈ܐ. ܒܬܪ ܚܠܒܐ ܒܫܩܠܚ cytoplasm ܘܗܕܡܘܢܐ. ܡܬܚ cytoplasm ܒܝܢ ܚܠܒܐ ܟܘܪܬܢܝܐ ܘܓܪܘܡܐ. ܝܥܢܝ ܐܝ مسافة ܕܝܠܗ ܡܢ ܚܠܒܐ ܟܘܪܬܢܝܐ ܗܠ ܩܢܛܪܘܢ ܕܝܠܗ ܢܦܝܠܐ ܓܪܘܡܐ، ܐܝ ܟܠܗ ܦܝܫܐ ܡܫܡܗܬܐ ܕܝܠܗ cytoplasm. ܬܪܨ ܡܢ ܗܕܡܘܢܐ ܡܐܕܫ̈ܐ ܘܡܨܥܐ ܡܝܝܐ ܕܡܝܐ ܓܠܬܝܢܝ ܩܪܐ cytosol. ܐܘܐ cytoplasm ܟܠܗ ܗܕܡܘܢܐ ܘܒܐܕܫ̈ܐ ܡܫܚܠܦܝ ܢܦܠܝ داخل ܡܨܥܐ ܕܝܗ. ܘܡܨܥܐ ܡܝܝܐ، ܐܝܬ ܠܗ ܚܕ ܡܨܥܐ ܡܝܝܐ ܕܡܝܐ ܓܠܬܝܢܝ ܩܪܝ ܠܗ cytosol. ܡܐ ܐܝܬ ܓܘ ܕܐܟܐ؟ ܝܢ ܦܪܝܫܬܐ cytosol، ܡܚܘܫ ܥܠ ܡܠܚܐ ܘܚܦܪܐ ܕܘܩܬܬܐ ܗܕܡܝܐ. ܐܟܐ ܝܠܗ ܠܢ ܚܕ ܣܘܪܓܕܐ ܦܪܝܫܬܐ ܐܣܝܐ ܡܢ ܗܕܡܘܢܐ ܕܗܘܝ داخل cytoplasm ܕܟܘܪܬܐ، ܝܠܗ mitochondrion، ribosome، ܫܒܟܐ ܦܠܙܡܝܐ ܓܘܝܐ، ܚܪܘܣܐ، ܬܘܩܢܐ ܕGolgi، lysosome، ܐܒܘܒܘܢܐ ܘܚܛܐ ܕܩܝܩܐ، ܬܠܝܦܐ ܘܫܘܠܛܐ، ܓܪܘܡܐ، ܓܘܕܐ ܟܘܪܬܢܝܐ، ܬܘܪܥܬܐ، ܦܠܣܬܝܕ. ܐܟܐ ܡܬܚ ܠܢ ܚܕܟܡܐ ܩܕܝܡܘܬܐ ܠܟܠ ܚܕ ܗܕܡܐ ܥܡ ܫܬܐ ܕܝܗ ܕܐܟܝ ܦܠܚ ܝܢ ܡܐ ܓܪܐ ܕܝܗ داخل ܓܘܫܡܐ ܕܟܘܪܬܐ. ܐܚܢܢ ܒܬ ܫܩܠܚ ܟܠ ܚܕ ܗܕܡܘܢܐ ܒܓܢܗ ܕܝܗ، ܡܢ ܕܪܘܟܒܐ ܕܝܗ، ܐܣܟܝܡܐ ܕܝܗ، ܦܪܝܫܬܐ ܕܝܗ. ܐܟܐ ܘܠܐ ܡܚܙܘܝܐ ܠܢ ܚܕ ܪܫܡܐ ܛܘܦܣܢܝܐ ܠܟܘܪܬܐ، ܫܪܝܪܬܐ ܕܓܪܘܡܐ، ܡܚܙܘܝܐ ܠܢ ܦܪܝܫܬܐ ܕܝܗ ܐܣܝܐ، ܐܝܬܠܢ ܚܠܒܐ ܕܟܘܪܬܐ. ܐܟܐ ܟܠ ܐܘܐ محيط ܡܢ ܓܪܘܡܐ ܗܠ ܚܠܒܐ ܟܘܪܬܢܝܐ cytoplasm ܝܠܗ، داخل cytoplasm ܗܠ ܡܨܥܐ ܟܠܗ ܗܕܡܘܢܐ ܕܟܘܪܬܐ ܓܘ ܕܐܘܐ ܡܨܥܐ ܕcytosol ܕܐܡܪܢ ܡܬܘܪܨܐ ܡܢ ܚܕ ܦܘܠܐ ܕܡܝܐ ܓܠܬܝܢ. ܕܐܟܐ ܗܕܡܐ ܩܕܡܝܐ ܫܩܠܚ mitochondria. ܬܪܣܝ ܗܕܡܘܢܐ ܡܪܥܓܪܐ ܓܘܪܐ ܒܚܡܐܝܬ ܩܪܝ mitochondria ܓܘ ܟܠܗ ܣܗܡܐ ܕcytosol. ܐܟܐ ܓܘ ܕܐܘܐ ܪܫܡܐ ܘܠܐ ܡܚܙܘܝܐ ܠܢ ܐܝܬܠܢ mitochondria ܐܢ ܗܕܡܘܢܐ ܒܘܫ ܓܘܪܐ ܓܘ cytosol ܕܟܘܪܬܐ ܝܠܗ mitochondria، ܝܠܗ ܡܘܙܥܐ ܓܘ ܟܠܗ ܡܨܥܐ ܓܘܝܐ. ܡܛܪܣܐ mitochondria ܫܘܦܢ̈ܐ ܕܦܘܥܠܐ ܟܝܡܝܝܐ ܕܡܫܢܝܐ ܬܘܩܛܐ ܡܢ ܡܪܟܒܐ ܗܕܡܝܐ adenosine triphosphate، ܡܫܡܗܝ ATP. ܡܕܟܘܪ ܠܢ ܕܚܘܪ ܡܢ ܦܣܘܩܐ ܬܪܝܢܐ ܕATP ܝܠܗ ܕܘܟܬܐ ܚܫܒܢ ܣܝܚܬܐ ܡܘܦܠܚܬܐ ܠܬܘܩܛܐ ܓܘ ܣܘܚܐ ܕܐܕܫ̈ܐ ܕܟܘܪܬܐ. ܫܬܐ ܝܢ ܦܘܠܚܢܐ ܕmitochondria ܝܩܝܡܐ ܒܡܫܚܠܦܬܐ ܕܚܕܟܡܐ ܡܪܟܒ̈ܐ عن طريق ܕܦܘܥܠܐ ܟܝܡܝܝܐ. ܡܛܪܣܐ ܡܢܗ ATP ܕܝܠܗ adenosine triphosphate، ܘܕܐܟܝ ܫܩܠ ܠܢ ܓܘ ܕܪܫܐ ܕܥܒܝܪܐ، adenosine triphosphate ܝܠܗ ܗܘ ܬܘܩܦܐ ܡܘܦܠܚܐ ܓܘ ܟܠܗ ܟܘܪ̈ܬܐ ܕܩܝܡܝ ܒܥܡܠܝܬ̈ܐ ܚܝܘܬܢܝ̈ܐ. ܪܚܫܐ ܬܘܩܦܐ ܕܡܦܪܐ ܠܗ ATP ܓܘ ܣܘܩܐ ܕܦܘܥܠ̈ܐ ܟܝܡܝܝ̈ܐ ܕܦܝܫܝ ܓܘ ܟܘܪܬܐ، ܠܗܕܐ ܦܪܝܐ mitochondria ܓܘ ܟܘܪܬܐ ܡܪܐ ܣܢܝܩܘܬܐ ܥܠܝܬܐ ܠܬܘܩܦܐ. ܣܒܒ mitochondria ܫܘܠܐ ܕܝܗ ܡܛܪܣܬܐ ܕATP ܡܢ ܦܘܥܠ̈ܐ ܟܝܡܝܝ̈ܐ، ܐܝܟܐ ܗܘܝܐ ܒܘܫ ܪܒܐ؟ ܓܘ ܟܘܪܬܐ ܕܐܝܬ ܠܗ ܣܢܝܩܘܬܐ ܥܠܝܬܐ ܠܬܘܩܦܐ. ܣܒܒ ܫܘܠܐ ܕmitochondria ܡܦܪܝܬܐ ܡܛܪܣܬܐ ܕܬܘܩܦܐ. ܩܐ ܛܘܦܣܐ، ܟܕ ܟܘܪܬܐ ܕܟܒܕܐ ܬܡܡܝ ܟܢܘܫܬܐ ܡܢ ܚܘܦܛ̈ܐ ܟܝܡܝܝ̈ܐ ܚܝܘܬܢܝ̈ܐ، ܡܛܝ ܡܢܝܢܐ ܕmitochondria ܓܘ ܟܠ ܟܘܪܬܐ ܟܒܕܝܬܐ ܠ2500، ܐܦ ܦܪܝܐ mitochondria ܓܘ ܟܘܪܬܐ ܥܩܒܪܬܢܝܐ. ܘܠܐ ܝܗܒܠܢ ܚܕ ܛܘܦܣܐ ܠܚܕܟܡܐ ܗܕܡ̈ܐ، ܝܢ ܚܕܟܡܐ ܗܕܡ̈ܐ ܕܐܝܬ ܠܗ ܣܢܝܩܘܬܐ ܓܘܪܬܐ ܠܬܘܩܦܐ. ܩܐ ܛܘܦܣܐ ܘܠܐ ܝܗܒܠܢ ܟܘܪܬܐ ܕܟܒܕܐ، ܣܒܒ ܐܝܬ ܠܗ ܫܬܐܣܐ ܘܚܘܦܛ̈ܐ ܟܝܡܝܝ̈ܐ ܚܝܘܬܢܝ̈ܐ، ܩܐ ܗܕܟܐ ܗܘܠܗ ܣܢܝܩܐ ܠܬܘܩܦܐ ܓܘܪܐ، فإذن ܒܚܒܫܝ ܚܕ ܡܢܝܢܐ ܓܘܪܐ ܡܢ mitochondria، ܦܟܠ ܟܘܪܬܐ ܡܢ ܟܒܕܐ ܩܘܪܒܐ 2500 mitochondria ܒܚܒܫܐ، ܩܕ ܩܝܡܐ ܡܦܪܝܬܐ ܕܬܘܩܦܐ ܣܢܝܩܐ. ܗܪ ܗܕܟ ܟܘܪܬܐ ܥܩܒܪܬܢܝܐ، ܣܒܒ ܥܩܒܪܝܬܐ ܫܘܠܝܗܝ ܪܒܐ ܝܗܘܐ ܘܠܐ ܟܠܗ ܥܕܢܐ ܣܢܝܩܐ ܠܬܘܩܦܐ، ܩܐ ܗܕܟܐ ܡܢܝܢܐ ܕmitochondria ܒܗܘܐ ܪܒܐ ܓܘ ܕܐܢܐ ܛܘܦܣ̈ܐ ܡܘܕܟܪ̈ܐ. ܚܪܬܐ ܒܐܡܪܐ ܐܢ ܚܙܐ ܠܘܟ mitochondria ܡܟܘܣܝ ܒܬܪܝܢ ܚܠܒ̈ܐ، ܚܠܒܐ ܫܥܝܥܐ ܒܪܝܐ ܕܛܪܣ ܬܚܘܒܐ ܒܝܢ mitochondrion ܘcytosol ܘܚܠܒܐ ܓܘܝܐ ܕܚܒܫ ܕܥܦܝܬ̈ܐ ܝܪ̈ܝܟܐ ܩܪܝ ܠܗ ܥܢܦ̈ܐ. ܡܙܝܕܝ ܡܢ ܗܕܐ ܥܢܦ̈ܐ ܪܒܐ ܡܢ ܡܫܘܚܬܐ ܫܛܚܝܬܐ ܠܚܠܒܐ ܓܘܝܐ، ܘܡܦܪܝ ܓܓܠܐ ܓܘܪܐ ܠܦܘܥܠ̈ܐ ܟܝܡܝܝ̈ܐ ܕܒܪܝ ܓܘܝܐ mitochondrion. ܐܟܐ ܘܠܐ ܝܗܒܠܢ ܚܕ ܨܘܪܬܐ ܝܢ ܚܕ ܪܘܫܡܐ ܡܚܙܐ ܠܢ ܪܘܟܒܐ ܕmitochondria ܕܐܟܝ ܝܠܗ ܛܪܣܬܐ. Mitochondria ܐܝܬ ܠܗ ܬܪܝܢ ܚܠܒ̈ܐ، ܐܘܐ ܝܠܗ ܚܠܒܐ ܒܪܝܐ، ܐܘܐ ܝܠܗ ܚܠܒܐ ܓܘܝܐ، ܝܥܢܝ ܝܠܗ ܚܕ ܗܕܡܘܢܐ ܡܙܕܘܓܢܬܐ ܕܚܠܒ̈ܐ، ܝܥܢܝ ܐܝܬ ܠܗ ܬܪܝܢ ܚܠܒ̈ܐ. ܫܒܘܩ ܡܢ ܚܠܒ̈ܐ ܐܝܬ ܠܗ ܚܕܟܡܐ ܕܥܦܝܬ̈ܐ ܓܘܝܐ ܩܪܝ ܫܡܗ ܥܢܦ̈ܐ. ܐܢܐ ܕܥܦܝܬ̈ܐ ܐܢܝ ܝܗܘܝ ܡܫܘܚܬܐ ܫܛܚܝܬܐ ܕmitochondria. ܡܫܘܚܬܐ ܫܛܚܝܬܐ ܝܥܢܝ ܐܢܐ ܐܢܝ ܕܫܩܠܝ ܬܘܩܦܐ ܕܝܠܗ ܣܢܝܩܬܐ ܕܩܝܡܐ ܡܦܪܝܬܐ ܕATP، ܘܐܢܐ فراغات ܝܢ ܐܢܐ فجوات ܕܝܠܗ ܒܝܢ ܕܐܢܐ ܥܢܦ̈ܐ ܡܫܡܗܝ ܠܗ cytosol، ܐܟܐ ܒܪܝ ܦܘܥܠ̈ܐ ܟܝܡܝܝ̈ܐ ܕܡܦܪܝܬܐ ܕATP. ܗܕܡܘܢܐ ܐܚܪܢܐ ܝܠܗ ribosome. Ribosome ܘܠܐ ܡܫܡܗܐ ܕܝܠܗ ܗܕܡܘܢܐ ܝܬܝܪ ܡܢܝܢܐ ܓܘ ܣܘܓܐ ܕܟܘܪܬܐ، ܝܥܢܝ ܘܠܐ ܦܪܝܫ ܡܢܝܢܐ ܕܝܗܘܐ ܒܘܫ ܪܒܐ ܡܢ ܟܠܗ ܗܕܡܘܢ̈ܐ ܐܚܪ̈ܢܐ، ܘܚܠܦ ܣܘܓܐ ܕܗܕܡܘܢ̈ܐ ܐܚܪ̈ܢܐ ܠܐ ܝܠܗ ribosome ܡܟܘܣܝܐ ܒܚܠܒܐ. ܗܪ ܗܕܟ ܟܐ ܡܫܚܠܦܝ ܡܢ ܗܕܡܘܢ̈ܐ ܐܚܪ̈ܢܐ، ܣܒܒ ܠܝܬ ܠܗ ܚܠܒܐ ܡܟܘܣܝܐ ܠܗ، ܝܢ ܠܐ ܝܠܗ ܟܪܝܟܐ ܒܚܠܒܐ. ܕܐܟܝ ܛܪܣܝ؟ ܛܪܣ ܟܠ ܚܕ ܡܢܝܗܝ ܡܢ ܬܪܝܢ ܡܪ̈ܟܒܐ ܗܕܡܝ̈ܐ ܦܪܘܬܝܢ ܘܚܡܘܨܐ ܓܪܘܡܝܐ ܪܝܒܘܙܝܐ، ܦܝܫܝ ܐܣܝܪ̈ܐ ܦܪܘܬܝܢ ܘܚܡܘܨܐ ܓܪܘܡܝܐ ܪܝܒܘܙܝܐ RNA ܓܘܝܐ ܕܓܪܘܡܐ ܕܟܘܪܬܐ ܠܛܪܣܬܐ ܕribosome. ܬܪܘܝ ܐܢܐ ܚܒܝܫܬ̈ܐ داخل ܕܓܪܘܡܐ ܟܐ ܕܒܫܝ ܒܚܕܬ̈ܐ ܐܢ ܛܪܣܝ ribosome، ܒܬܪ ܗܕܟ ܡܫܢܝ cytosol. Ribosome داخل ܕܟܘܪܬܐ ܟܐ ܫܩܠܝ ܬܪܝܢ ܐܣܟܡ̈ܐ ܝܢ ܬܪܝܢ ܐܝܟܢܝܘܬ̈ܐ، ܚܕܟܡܐ ܡܢܝܗܝ ܗܘܝ ܚܐܪ̈ܐ ܓܘ cytosol، ܘܚܕܟܡܐ ܐܚܪ̈ܢܐ ܗܘܝ ܕܒܝܫ̈ܐ ܒܗܕܡܘܢ̈ܐ ܐܝܟ ܫܒܟܐ ܦܠܙܡܝܐ ܓܘܝܐ. ܘܐܘܐ ܡܢܕܝ ܘܠܐ ܡܪܝܡ ܨܚ ܚܙܚ ܠܗ ܐܚܢܝ ܒܢܗܝܪܘܬܐ داخل ܟܘܪܬܐ. ܚܪܬܐ ܐܝܬܠܢ ܛܥܠܝ ribosome ܓܪܐ ܐܢܢܩܝܐ ܓܘ ܒܢܝܐ ܕܦܪܘܬܝܢ̈ܐ، ܬܡܡ ܦܠܛܐ ܕܦܪܘܬܝܢ ܕܦܝܫܝ ܡܘܦܠܚܐ ܓܘܝܐ ܕcytosol ܒܡܨܥܬ ribosome ܚܐܪ̈ܐ ܕܐܝܬ ܓܘܗ، ܐܠܐ ܦܪܘܬܝܢ̈ܐ ܛܡܝܪ̈ܐ ܓܘ ܚܠܒܐ ܐܘ ܐܢܝ ܕܬܡܡܝ ܡܦܩܢܘܬܐ ܡܢ ܟܘܪܬܐ ܒܬ ܦܪܝ ܒܡܨܥܬ ribosome ܕܒܝܫ̈ܐ ܒܫܒܟܐ ܦܠܙܡܝܐ ܓܘܝܐ. ܡܪܢ ribosome ܫܩܠ ܬܪܝ ܐܣܟܡ̈ܐ، ܚܕ ܐܣܟܡܐ ܚܐܪܐ ܘܚܕ ܐܣܟܡܐ ܕܒܝܫܐ ܒܗܕܡܐ ܕܫܒܟܐ ܦܠܙܡܝܐ ܓܘܝܐ. ܦܐ ܐܘ ribosome ܕܗܘ ܚܐܪܐ ܒܩܐܡ ܒܡܛܪܣܬܐ ܕܦܪܘܬܝܢ̈ܐ ܚܐܪ̈ܐ ܕܗܘܝ ܓܘ cytoplasm. ܘܐܘ ribosome ܕܗܘ ܕܒܝܫܐ ܒܫܒܟܐ ܦܠܙܡܝܐ ܒܩܐܡ ܒܡܛܪܣܬܐ ܕܦܪܘܬܝܢ̈ܐ ܛܡܝܪ̈ܐ ܕܗܘܝ ܓܘ ܚܠܒܐ ܕܐܟܝ ܕܫܩܠ ܠܢ ܓܘ ܕܪܫܐ ܐܚܪܢܐ، ܐܘ ܐܢܝ ܕܬܡܡܝ ܡܦܩܢܘܬܐ ܡܢ ܟܘܪܬܐ. ܐܬܐ ܚܙܚ ܓܘ ܪܫܡܐ ܕܟܘܪܬܐ. ܐܟܐ ܐܢܐ ܓܘܬܬ̈ܐ ܙܥܘܪ̈ܐ ܟܠܝܗܝ ܝܠܗܝ ܪܝܒܘܣܘܡܐ ܘܝܠܗܝ ܡܦܘܠܓܐ، ܝܢ ܡܘܙܥܐ داخل ܕܟܘܪܬܐ، ܟܠܝܗܝ ܫܘܦܢ̈ܐ، ܐܠܐ ܚܕܟܡܐ ܡܢܝܗܝ ܘܠܗ ܐܟ ܕܒܝܫܐ ܐܘܐ ܫܒܟܐ ܦܠܙܡܝܐ. ܦܐܢܐ ܕܗܘܝ ܡܪܘܦܝܐ ܝܢ ܕܗܘܝ ܡܘܙܥܐ ܓܘ cytosol ܦܝܫܝ ܩܪܝܐ ܪܝܒܘܣܘܡܐ ܚܐܪ̈ܐ، ܘܐܢܐ ܦܝܫܝ ܩܪܝܐ ܪܝܒܘܣܘܡܐ ܕܒܝܫܐ. ܐܝܬܠܢ ܫܒܟܐ ܦܠܙܡܝܐ ܓܘܝܐ. ܐܘܐ ܫܒܟܐ ܝܠܗ ܡܬܘܪܨܐ ܡܢ ܚܕ ܟܢܘܫܬܐ ܡܢ ܐܒܘܒܘܢ ܘܟܝܣܐ ܚܠܒܝܐ. ܐܢܐ ܐܒܘܒܘܢ ܘܟܝܣܐ ܚܠܒܝܐ ܕܐܟܝ ܡܦܪܩܚ ܠܗܝ؟ ܠܐܡܪܢ ܛܦܣܢܝ ܚܛ̈ܐ ܚܫܟܢ̈ܐ ܕܚܙܝܬ ܠܗܝ ܕܝܠܗ ܚܠܒܐ ܕܫܒܟܐ ܦܠܙܡܝܐ ܓܘܝܐ. ܐܠܐ ܛܦܣܢܝ ܦܢܝܬܐ ܦܬܘܚܐ ܕܓܘܢܐ ܕܝܠܗ ܐܒܘܒܐ ܓܘ ܫܒܟܐ ܦܠܙܡܝܐ ܓܘܝܐ. ܝܥܢܝ ܐܒܘܒܘܢܐ ܡܒܝܢܝ ܦܬܘܚܐ ܕܓܘܢܐ ܘܟܝܣܐ ܚܠܒܝܐ ܡܒܝܢܝ ܚܫܟܢ̈ܐ ܕܓܘܢܐ. ܫܬܐ ܕܐܘܐ ܫܒܟܐ ܦܠܙܡܝܐ ܟܐ ܦܠܚ ܐܝܟ ܡܥܒܪܐ ܠܦܘܬ ܟܘܪܬܐ، ܝܥܢܝ ܡܥܒܪܐ داخل ܕܟܘܪܬܐ، ܡܫܢܐ ܓܘܗ ܕܩܬܬܐ ܡܢ ܕܘܟܬܐ ܓܘ ܟܘܪܬܐ ܠܐܚܪܬܐ، ܘܟܐ ܫܚܠܦܐ ܟܡܝܘܬܐ ܕܫܒܟܐ ܦܠܙܡܝܐ ܓܘܝܐ ܕܟܠ ܚܕ ܟܘܪܬܐ ܠܦܘܬ ܚܘܦܛܐ. ܝܥܢܝ ܟܡܝܘܬܐ ܝܢ حجم ܕܫܒܟܐ ܦܠܙܡܝܐ ܠܐ ܝܠܗ ܣܬܝܬܐ، ܟܐ ܡܫܚܠܦ حسب ܚܘܦܛܐ ܕܟܠ ܚܕ ܟܘܪܬܐ. ܟܡܐ ܕܗܘܝܐ ܟܘܪܬܐ ܡܪܐ ܚܘܦܛܐ ܒܘܫ ܓܘܪܐ، ܫܒܟܐ ܦܠܙܡܝܐ ܒܗܘܐ ܒܘܫ ܓܘܪܐ. ܚܒܫܐ ܟܘܪܬܐ ܥܝܕܐܝܬ ܬܪܝܢ ܐܕܫ̈ܐ ܡܢ ܫܒܟܐ ܦܠܙܡܝܐ، ܡܒܝܢ ܐܕܫܐ ܩܕܡܝܐ ܡܟܘܣܝܐ ܒܢܘܩܙܐ ܚܫܟܢܐ ܥܕܢ ܕܚܙܝܬ ܒܡܨܥܕ ܡܪܘܪܘܢܐ ܐܠܟܬܪܘܢܝܐ. ܗܢܐ ܢܘܩܙܐ ܝܠܗ ܪܝܒܘܣܘܡܐ ܕܝܗܒܝ ܫܒܟܐ ܦܠܙܡܝܐ ܓܘܝܐ ܚܙܘܐ ܚܪܘܣܐ، ܠܗܕܐ ܦܐܫ ܝܕܝܥܐ ܐܗܐ ܐܕܫܐ ܒܫܡܐ ܕܫܒܟܐ ܦܠܙܡܝܐ ܚܪܘܣܐ. ܝܥܢܝ ܫܒܟܐ ܦܠܙܡܝܐ ܐܝܬܠܗ ܬܪܝ ܐܕܫ̈ܐ ܠܦܘܬ ܐܝܬܘܬܐ ܕܪܝܒܘܣܘܡܐ. ܐܘ ܫܒܟܐ ܓܘܝܐ ܕܗܘܐ ܠܗ ܪܝܒܘܣܘܡܐ داخل ܕطبقات ܕܝܗ، ܝܥܢܝ داخل ܕܐܒܘܒܘܢ ܘܟܝܣܐ، ܩܪܝ ܠܗ ܫܒܟܐ ܦܠܙܡܝܐ ܚܪܘܣܐ. ܘܫܒܟܐ ܦܠܙܡܝܐ ܓܘܝܐ ܚܪܘܣܐ ܡܘܒܝܢܐ ܓܘ ܟܘܪܬܐ ܕܡܬܪܣܝ ܟܡܝܘܬܐ ܓܘܪܐ ܡܢ ܦܪܘܬܝܢܐ ܕܡܛܝܒܝ ܠܡܦܩܢܘܬܐ ܠܒܪܝܐ ܕܟܘܪܬܐ، ܐܘ ܠܫܬܠܬܐ ܓܘ ܚܠܒܐ ܟܘܪܬܢܝܐ. ܟܕ ܐܚܢܝ ܫܩܠ ܠܢ ܓܘ ܕܪܫܐ ܥܒܝܪܐ، ܐܡܪܢ ܟܠ ܕܘܟܐ ܕܗܘ ܪܝܒܘܣܘܡܐ ܒܪܝܐ ܡܦܪܝܬܐ ܕܦܪܘܬܝܢܐ، ܦܗܕܟܐ ܫܒܟܐ ܦܠܙܡܝܐ ܓܘܝܐ ܚܪܘܣܐ ܒܣܒܒ ܕܐܝܬܘܬܐ ܕܪܝܒܘܣܘܡܐ، ܦܗܕܟܐ ܒܡܦܪܐ ܘܡܛܝܒ ܦܪܘܬܝܢܐ داخل ܕܟܘܪܬܐ ܝܢ ܠܡܦܩܢܘܬܐ ܝܢ ܬܫܬܠܬܐ ܓܘ ܚܠܒܐ ܟܘܪܬܢܝܐ. ܘܐܕܫܐ ܬܪܝܢܐ ܡܢ ܫܒܟܐ ܓܘܝܐ ܠܐ ܡܟܣܝ ܠܗ ܪܝܒܘܣܘܡܐ ܘܠܥܪܝܒܘܬܐ، ܝܥܢܝ ܠܣܒܒ ܕܠܐ ܐܝܬܘܬܐ ܕܪܝܒܘܣܘܡܐ، ܡܒܝܢ ܐܗܐ ܐܕܫܐ ܡܢ ܫܒܟܐ ܦܠܙܡܝܐ ܓܘܝܐ ܫܥܝܥܐ، ܘܩܪܝܐ ܫܒܟܐ ܡܢܗ ܫܒܟܐ ܦܠܙܡܝܐ ܓܘܝܐ. ܗܪ ܗܕܟ ܝܨܦܐ ܫܒܟܐ ܦܠܙܡܝܐ ܓܘܝܐ ܫܥܝܥܐ ܒܒܢܝܐ ܕܣܬܝܪܘܝܕܐ، ܕܝܠܗ ܐܕܫܐ ܡܢ ܐܕܫ̈ܐ ܕܡܫܚܐ ܓܘ ܟܘܪܬܐ، ܐܝܟ ܟܘܪܬܐ ܕܬܝܪܬܐ، ܘܒܠܟܐ ܕܡܛܐ ܫܒܟܐ ܦܠܙܡܝܐ ܓܘܝܐ ܫܥܝܥܐ ܒܫܒܟܐ ܦܠܙܡܝܐ ܓܘܝܐ ܚܪܘܣܐ. ܝܥܢܝ بالنهاية ܒܠܟܐ ܕܗܘܝ ܡܛܝ ܕܒܝܫܐ ܒܚܕܕܐ. ܓܘ ܕܐܘܐ ܪܫܡܐ ܘܠܐ ܡܚܙܘܝܐ ܠܢ ܪܘܟܒܐ ܕܫܒܟܐ ܦܠܙܡܝܐ، ܕܐܟܝ ܕܡܘܕܟܪܢ، ܐܡܪܢ ܓܘ ܕܐܘܐ ܪܫܡܐ ܘܠܐ ܡܒܝܘܢܐ ܦܢܝܬܐ ܕܝܠܗ ܚܫܟܢܐ، ܘܠܐ ܡܚܘܫܒܢܐ ܫܒܟܐ ܦܠܙܡܝܐ ܐܘ ܣܗܡܐ ܕܝܠܗ ܡܬܘܪܨܐ ܡܢ ܟܝܣܐ ܚܠܒܝܐ، ܘܣܗܡܐ ܕܝܠܗ ܦܬܘܚܐ ܘܠܐ ܡܬܘܪܨܐ ܡܢ ܐܒܘܒܘܢܐ. ܗܪ ܗܕܟ ܘܠܐ ܡܩܘܣܡܐ ܠܬܪܝ ܓܒܢ̈ܐ، ܒܠܟܐ ܕܗܘܐ ܫܒܟܐ ܦܠܙܡܝܐ ܓܘܝܐ ܚܪܘܣܐ، ܕܘܟܐ ܕܗܘܐ ܐܝܬܘܬܐ ܕܪܝܒܘܣܘܡ ܦܐܫ ܡܚܘܫܒܢܐ ܕܝܠܗ ܚܪܘܣܐ، ܘܕܘܟܐ ܕܠܐ ܗܘܐ ܐܝܬܘܬܐ ܕܪܝܒܘܣܘܡ ܦܐܫ ܡܫܡܗܐ ܕܝܠܗ ܫܥܝܥܐ، ܐܝܟ ܘܠܐ ܡܚܙܘܝܐ ܠܢ ܦܘܪܫܢܐ ܒܝܠܝܗܝ. ܫܩܠܚ ܬܘܩܢܐ ܕܟܘܠܓܝ. ܬܘܩܢܐ ܕܟܘܠܓܝ ܝܠܗ ܗܕܡܘܢܐ ܕܟܘܪܬܐ ܡܬܒܝܠܢܝܐ ܓܘ ܛܝܒܬܐ ܘܬܪܨܬܐ ܕܪܘܟܒܐ ܘܪܦܝܬܐ ܕܗܘܠܐ ܡܬܘܪܨܐ ܓܘܝܐ ܕܟܘܪܬܐ. ܕܐܟܝ ܝܠܗ ܗܘ ܗܕܡܘܢܐ؟ ܟܢܘܫܬܐ ܡܢ ܚܠܒܐ ܕܡܐ ܓܡܝܪܐܝܬ ܠܫܒܟܐ ܦܠܙܡܝܐ ܓܘܝܐ. ܬܘܩܢܐ ܕܟܘܠܓܝ ܐܘ ܗܕܡܘܢܐ ܝܠܗ ܕܝܠܗ ܓܘ ܟܘܪܬܐ، ܡܬܒܝܠܢܝܐ ܝܠܗ ܫܘܠܐ ܕܝܗ ܒܣ ܡܛܝܒܬܐ ܘܬܪܨܬܐ ܕܪܘܟܒܐ، ܪܘܟܒܐ ܕܗܘܝ ܣܢܝܩܬܐ ܐܠܝܗܝ ܟܘܪܬܐ. ܗܪ ܗܕܟ ܟܐ ܩܐܡ ܪܦܝܬܐ ܕܗܘܠܐ ܕܝܢ ܬܘܪܨܐ داخل ܕܟܘܪܬܐ، ܝܢ ܐܢ ܗܘܠܐ ܕܝܠܗ ܣܢܝܩܬܐ ܟܘܪܬܐ ܕܡܦܠܛܐ ܠܗ ܝܢ ܠܐ ܝܠܗ ܣܢܝܩܬܐ ܐܠܗ. ܐܣܟܝܡܐ ܕܝܗ، شكل ܕܝܗ، ܘܠܐ ܡܬܘܪܨܐ ܡܢ ܚܠܒܐ ܘܕܡܐ ܓܡܝܪܐܝܬ بالضبط ܠܫܒܟܐ ܦܠܙܡܝܐ ܓܘܝܐ. ܓܘ ܐܣܟܝܡܐ 3.11 ܡܒܝܢ ܬܘܩܢܐ ܕܟܘܠܓܝ ܕܐܝܬ ܓܘ cytosol، ܕܐܟܝ ܝܠܗ ܐܣܟܝܡܐ ܡܢܕܝ؟ ܥܠ ܡܝܣܪܬܐ ܕܟܝܣܐ ܡܫܛܚܐ ܝܗܘܝ ܠܗ ܐܣܟܝܡܐ ܟܦܝܦܐ، ܡܛܪܣ ܬܘܩܢܐ ܕܟܘܠܓܝ ܪܘܟܒܐ ܕܦܪܘܬܝܢ ܡܛܘܝܒܐ ܠܡܦܩܢܘܬܐ ܠܒܪܝܐ ܕܟܘܪܬܐ، ܡܨܥܬ ܕܣܪܣܘܠܝܬܐ ܒܪܝܐ ܡܢ ܬܘܩܢܐ ܕܟܘܠܓܝ ܐܬܐ، ܬܡܡ ܒܥܕܪܢܬܐ ܚܝܠܢܬܐ ܥܡ ܫܒܟܐ ܦܠܙܡܝܐ ܓܘܝܐ. ܓܘ ܕܐܘܐ ܐܣܟܝܡܐ ܡܘܬܚܪܐ، ܐܟܘ ܝܠܗ ܡܚܙܘܝܐ ܠܢ ܕܐܟܝ ܦܐܫ ܚܙܝܐ ܬܘܩܢܐ ܕܟܘܠܓܝ ܚܘܬ ܡܪܘܪܘܢܐ، ܗܘܠ ܡܛܘܪܣܐ ܡܢ ܚܕܟܡܐ ܟܝܣܐ ܡܫܛܚܐ ܒܪܫ ܐܚܕܬ̈ܐ، ܘܝܒܪܝ ܡܢ ܕܝܗ ܗܪ ܡܢ ܬܘܩܢܐ ܕܟܘܠܓܝ ܒܐܬܝ ܦܠܛܝ ܣܪܣܘܠܝܬ̈ܐ ܕܝܠܗ ܐܢܐ ܣܪܣܘܠܝܬ̈ܐ ܩܝܡܝ ܒܡܛܝܒܬܐ، ܝܥܢܝ ܡܛܪܣܬܐ ܕܦܪܘܬܝܢ ܐܢ ܕܝܠܗ ܣܢܝܩܬܐ ܐܠܗ ܟܘܪܬܐ داخل ܓܘܫܡܐ ܕܝܗ، ܝܥܢܝ ܕܡܦܩܢܘܬܐ ܒܪܝܬܐ. ܒܣ ܐܝ ܥܡܠܝܬܐ ܟܠܗ ܒܪܝܐ ܒܥܕܪܢܬܐ ܡܢ ܫܒܟܐ ܦܠܙܡܝܐ ܓܘܝܐ، ܣܒܒ ܫܒܟܐ ܦܠܙܡܝܐ ܓܘܝܐ ܐܝܬܠܗ ܪܝܒܘܣܘܡܐ، ܐܢܝ ܕܐܝܬܠܗ ܓܪܐ ܓܘܪܐ ܓܘ ܡܛܪܣܬܐ ܕܦܪܘܬܝܢ̈ܐ. ܒܬܪ ܗܕܟ ܫܩܠܚ ܠܝܣܘܣܘܡܐ، ܝܠܗ ܗܕܡܘܢܐ ܙܥܘܪܐ ܓܘ ܬܢܝܐ ܕܐܣܟܝܡܐ، ܘܚܒܫܝ ܐܢܙܝܡܐ ܕܫܪܝܐ ܒܡܝܐ ܓܘܝܐ ܕܚܠܒܐ ܚܕܢܝܐ. ܝܥܢܝ ܠܝܣܘܣܘܡܐ ܐܢ ܗܕܡܘܢܐ ܒܘܫ ܙܥܘܪܐ داخل ܕܟܘܪܬܐ، ܗܪ ܗܕܟ ܐܣܟܝܡܐ ܝܠܗ ܓܘ ܬܢܝܐ، ܘداخل ܕܓܘܫܡܐ ܝܚܒܫܝ ܐܢܙܝܡܐ ܕܫܪܝܐ ܒܡܝܐ. ܬܡܐ ܩܪܝ ܠܗ ܐܢܙܝܡܐ ܕܫܪܝܐ ܒܡܝܐ، ܣܒܒ ܐܢܝ ܩܝܡܝ ܒܓܪܣܬܐ ܘܫܪܝܬܐ ܒܐܝܬܘܬܐ ܕܡܝܐ. ܘܠܝܣܘܣܘܡܐ ܗܘܠܗ ܟܪܝܟܐ ܒܚܕ ܚܠܒܐ ܚܕܢܝܐ ܒܠܚܘܕ. ܝܥܢܝ ܠܝܣܘܣܘܡܐ ܐܝܬܠܗ ܚܕ ܚܠܒܐ، ܬܕ ܡܦܪܩܚ ܠܗ ܡܢ ܗܕܡܘܢ̈ܐ ܐܚܪ̈ܢܐ ܕܐܟܝ ܕܡܘܕܟܪ ܗܘܐ ܠܢ ܡܝܬܘܟܘܢܕܪܝܐ ܐܝܬ ܗܘܐ ܠܗ ܚܠܒ̈ܐ ܡܙܕܘܓܢ̈ܐ. ܐܬܚ ܚܙܚ ܫܘܠܐ ܕܠܝܣܘܣܘܡܐ، ܓܪܣܝ ܗܕܐ ܐܢܙܝܡܐ، ܗܘܠܗ ܡܕܟܘܪ ܒܣ ܐܢܙܝܡܐ ܕܫܪܝܐ ܒܡܝܐ ܕܝܠܗ داخل ܠܝܣܘܣܘܡܐ، ܝܓܪܣܝ ܦܪܘܬܝܢ̈ܐ، ܟܪܒܘܗܝܕܪܬ ܘܡܫܚ̈ܐ ܘܬܪܝܢ ܚܡܘܨ̈ܐ ܓܪ̈ܘܡܝܐ ܕܝܠܗ DNA ܘRNA، ܐܦ ܒܡܨܝܬܐ ܕܗܕܐ ܐܢܙܝܡܐ، ܓܪܣܬܐ ܕܗܕܡܘܢ̈ܐ ܣܒ̈ܐ، ܫܒܘܩ ܡܢ ܒܝܪܘܣܐ ܘܒܟܬܝܪܝܐ ܕܗܘܝܐ ܒܠܥܬܝ ܒܝܕ ܚܕ ܡܢ ܟܘܪܬܐ. ܝܥܢܝ ܓܪܣܝ ܟܠ ܡܢܕܝ، ܟܠܗ ܐܢܐ ܕܩܬܬ̈ܐ ܕܚܝܘܬܐ ܡܢ ܦܪܘܬܝܢ، ܟܪܒܘܗܝܕܪܬ ܘܡܫܚ̈ܐ، ܝܢ ܚܡܘܨ̈ܐ ܓܪ̈ܘܡܝܐ، ܝܢ ܗܘܠܐ ܣܒ̈ܐ ܕܝܠܗ ܣܢܝܩܬܐ ܟܘܪܬܐ ܕܡܬܚܠܨܐ ܡܢܝܗܝ، ܟܠܝܗܝ ܠܝܣܘܣܘܡܐ ܫܪܝ ܠܗ ܗܪ ܗܕܟ ܒܠܥܬܐ ܕܒܝܪܘܣܐ ܘܒܟܬܝܪܝܐ. ܐܝܟܐ ܗܘܝ ܠܝܣܘܣܘܡܐ؟ ܕܐܬܚ ܚܙܚ، ܠܝܣܘܣܘܡܐ ܗܘܐ ܓܘܢܐܝܬ ܓܘ ܟܘܪܬܐ ܕܚܝܘܬ̈ܐ ܘܦܛܘܪܝܬ̈ܐ ܘܒܟܝܪܬ̈ܐ، ܒܣ ܒܨܪܐ ܐܝܬܘܬܐ ܓܘ ܟܘܪܬܐ ܕܝܥܝܬ̈ܐ، ܝܥܢܝ ܝܥܝܬ̈ܐ ܠܐ ܚܒܫܝ ܥܠ ܠܝܣܘܣܘܡܐ. ܛܥܠܝ ܠܝܣܘܣܘܡܐ ܓܘ ܚܕܟܡܐ ܒܪܝܐ ܚܝ̈ܐ ܣܓܝܐ ܕܟܘܪܬܐ ܓܪܐ ܐܢܢܩܝܐ ܓܘ ܡܫܩܠܐ ܕܪܘܝܬܐ. ܠܝܣܘܣܘܡܐ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ، خاصة ܓܘ مرحلة ܕنمو ܝܢ ܪܘܝܬܐ ܕܒܪܝܐ ܚܝ̈ܐ ܣܓܝܐ. ܩܐ ܛܘܦܣܐ ܗܘܠܗ ܡܘܕܟܪ ܠܢ ܓܘ ܒܪܢܫܐ ܛܘܦܣܐ، ܡܫܪܝܐ ܛܪܣܬܐ ܕܐܝܕܐ ܕܒܪܢܫܐ ܐܝܟ ܪܘܟܒܐ ܟܘܬܠܝܐ ܓܘ ܥܘܠܐ، ܘܥܡ ܛܘܪܢܘܬܐ ܕܥܘܠܐ ܡܚܪܒܝ ܐܢܙܝܡ̈ܐ ܠܝܣܘܣܘܡܝ̈ܐ ܓܘ ܒܝܬ ܙܩܘܪ̈ܐ ܡܬܚܡ̈ܐ ܟܕ ܦܨܠܝ ܨܘܥܬܐ ܚܕ ܡܢ ܐܚܪܢܐ. ܓܘ ܡܫܩܠܐ ܕܛܘܪܣܐ ܕܥܘܠܐ، ܝܢ ܗܫ ܥܘܠܐ ܕܝܗܘܐ ܓܘ ܟܣܐ ܕܝܡܐ ܕܝܗ، ܐܝܓܗ ܕܝܒܪ ܛܘܪܣܐ ܕܐܝܕܐ، ܐܝܕܐ ܝܗܘܝܐ ܛܘܪܣܬܐ ܡܢ ܚܕ ܟܘܬܠܐ ܒܨܪܝܬܐ، ܝܥܢܝ ܟܠܗ ܨܒܥܝܬ̈ܐ ܗܘܝ ܕܒܝܫܐ ܒܐܚܕܬ̈ܐ، ܐܝܢܐ ܓܘ ܚܕ ܡܫܩܠܐ ܡܢ ܡܫܩܠܐ ܕܪܘܝܬܐ ܝܬܐ ܓܪܐ ܕܠܝܣܘܣܘܡܐ ܕܝܐܬܝ ܒܡܦܫܪܬܐ ܕܐܢ ܙܩܘܪ̈ܐ ܘܕܐܢ ܚܠܒ̈ܐ ܕܝܗܘܝ ܒܝܢ ܨܘܥ̈ܐ، ܬܕ ܫܒܩܝ، ܬܕ ܛܪܣܐ ܐܝܕܐ ܥܠ ܐܣܟܝܡܐ ܕܨܘܥ̈ܐ ܦܪ̈ܝܫܐ ܡܚܕܬ̈ܐ. ܗܕܡܘܢܐ ܐܚܪܢܐ ܡܢ ܗܕܡܘܢ̈ܐ ܕܟܘܪܬܐ ܒܫܩܠܚ ܗܝܟܠܐ ܟܘܪܬܢܝܐ. ܐܟܘ ܝܠܗ ܡܚܙܘܝܐ ܠܢ ܕܐܟܝ ܓܘܫܡܐ ܕܒܪܢܫܐ ܝܢ ܓܘܫܡܐ ܕܒܪܝܐ ܚܝ̈ܐ ܐܝܬܠܗ ܗܝܟܠܐ ܓܪܡܝܐ ܬܕ ܢܛܪ ܥܠ ܐܣܟܝܡܐ ܥܓܪܐ. ܗܪ ܗܕܟ ܟܠ ܟܘܪܬܐ ܗܘܠܗ ܣܢܝܩܬܐ ܠܪܘܟܒܐ ܕܢܛܪ ܐܣܟܝܡܐ ܥܓܪܐ ܕܝܗ، ܐܘ ܪܘܟܒܐ ܡܫܡܗܝ ܠܗ ܗܝܟܠܐ ܟܘܪܬܢܝܐ. ܐܘܐ ܗܝܟܠܐ ܗܘܠܗ ܡܛܘܪܣܐ ܡܢ ܫܒܟܐ ܕܓܕܐ ܦܪܘܬܝܢܝܐ ܝܪܝܟܐ ܕܝܗܘܝ ܓܘ cytosol. ܐܢܐ ܓܕܐ ܦܪܘܬܝܢܝܐ ܕܗܝܟܠܐ ܟܘܪܬܢܝܐ ܗܘܠܗ ܡܕܡܝܢܐ ܡܢ ܪܝܒܘܣܘܡܐ ܟܕ ܠܐ ܝܠܗ ܟܪܝܟܐ ܒܚܠܒܐ. ܫܒܘܩ ܡܢ ܣܢܕܬܐ ܘܝܗܒܠܬܐ ܕܐܣܟܝܡܐ ܥܓܪܐ، ܗܝܟܠܐ ܟܘܪܬܢܝܐ ܐܝܬܠܗ ܓܪܐ ܓܘ ܫܝܢܬܐ ܣܢܕܬܐ ܕܟܘܪܬܐ، ܘܗܪ ܗܕܟ ܫܘܢܝܐ ܕܗܕܡܘܢ̈ܐ ܓܘܝܐ ܕcytosol. ܗܝܟܠܐ ܟܘܪܬܢܝܐ ܗܘܠܗ ܡܛܘܪܣܐ ܡܢ ܬܪܝ ܡܪ̈ܟܘܒܐ ܪ̈ܫܝܐ، ܝܠܗ ܓܕܐ ܩܛܝܢܐ، ܝܥܢܝ ܓܕܐ ܕܝܗܘܝ ܕܩܝܩܐ، ܘܒܘܒܘܢܐ ܩܛܝܢܐ. ܬܐ ܚܙܚ ܟܠ ܚܕ ܡܢܝܗܝ ܕܐܟܝ ܝܠܗ ܡܛܘܪܣܐ ܘܡܐ ܝܠܗ أهمية ܕܝܗ ܓܘ ܟܘܪܬܐ. ܐܝܬܠܢ ܓܕܐ ܩܛܝܢܐ، ܚܒܝܫܐ ܡܢ ܦܪܘܬܝܢ ܩܪܐ ܐܟܬܝܢ. ܬܪܨ ܟܠ ܓܕܐ ܩܛܝܢܐ ܡܢ ܡܢܝܢܐ ܕܕܩܬܬ̈ܐ ܐܟܬܝܢܝ̈ܐ ܐܣܪ ܚܕ ܒܐܚܪܢܐ، ܡܬܪܨ ܫܫܠܬܐ ܕܚܕܝܘܬܐ ܒܢܝܢܝܬܐ. ܡܬܪܨܝ ܓܕ̈ܐ ܩܛܝܢ̈ܐ، ܓܕ̈ܐ ܒܘܫ ܙܥܘܪ̈ܐ ܕܡܬܪܨܝ ܗܝܟܠܐ ܟܘܪܬܢܝܐ، ܘܫܘܬܦܝ ܓܘ ܙܘܥܐ ܕܟܘܪܬܐ ܘܡܛܠܝ ܓܪܐ ܓܘ ܩܢܨܬܐ ܕܟܘܪܬܐ ܥܩܒܪܬܢܝܐ. ܓܕ̈ܐ ܩܛܝܢ̈ܐ ܠܐ ܡܬܪܨܝ ܡܢ ܚܕ ܦܪܘܬܝܢ ܡܫܡܗܐ ܐܟܬܝܢ، ܘܐܢܐ ܓܕ̈ܐ ܩܛܝܢ̈ܐ ܟܐ ܡܬܪܨܝ ܕܩܬܬ̈ܐ ܐܟܬܝܢܝ̈ܐ، ܘܗܪ ܗܕܟ ܝܣܪܝ ܒܚܕܬܐ ܟܐ ܡܬܪܨܝ ܫܫܠܝܬ̈ܐ ܘܚܕܝܘܬ̈ܐ ܒܢܝܢܝ̈ܐ. ܗܪ ܗܕܟ ܐܝܬܠܗ ܓܪܐ ܓܘ ܙܘܥܐ ܕܟܘܪܬܐ، ܝܥܢܝ ܫܬܐ ܒܐܢܢܩܝܘܬܐ، ܘܡܛܠܝ ܓܪܐ ܓܘ ܩܢܨܬܐ ܕܟܘܪܬܐ ܥܩܒܪܬܢܝܐ. ܓܕܐ ܐܚܪܢܐ ܝܠܗ ܓܕܐ ܒܘܫ ܪܒܐ ܕܗܝܟܠܐ ܟܘܪܬܢܝܐ، ܝܠܗ ܐܒܘܒܐ ܝܢ ܒܘܒܝܐ ܚܠܘܠܐ، ܝܕܥܝ ܒܐܒܘܒܘܢܐ ܩܛܝܢܐ. ܡܕܟܝ ܐܒܘܒܘܢܐ ܩܛܝܢܐ ܓܘ ܪܒܐ ܡܢ ܟܘܪܬܐ، ܫܪܝܬܐ ܡܢ ܢܘܩܙܐ ܩܢܛܪܘܢܝܬܐ ܩܘܪܒܐ ܕܓܪܘܡܐ، ܣܒܒ ܕܘܟܢ̈ܐ ܩܪܝܒܐ ܡܢ ܚܠܒܐ ܟܘܪܬܢܝܐ. ܐܚܢܝ ܐܡܪܢ ܠܗܘܢ ܡܬܪܨܐ ܡܢ ܓܕܐ ܩܛܝܢܐ ܘܐܒܘܒܘܢܐ ܩܛܝܢܐ. ܐܢ ܐܒܘܒܘܢܐ ܩܛܝܢܐ ܫܩܠܝ ܫܘܦܐ ܡܢ ܩܢܛܪܘܢ ܕܟܘܪܬܐ ܩܘܪܒܐ ܕܓܪܘܡܐ ܗܠ ܕܘܟܢ̈ܐ ܕܝܠܗ ܩܪܝܒܐ ܡܢ ܚܠܒܐ ܟܘܪܬܢܝܐ ܒܪܝܐ. ܥܕܢܐ ܕܡܛܝܐ ܟܘܪܬܐ ܠܦܠܚܬܐ، ܬܦܩܝ ܡܝܣܪܬܐ ܕܐܒܘܒܘܢܐ ܩܛܝܢܐ ܘܡܕܟܝ ܓܘ ܟܘܪܬܐ، ܗܠ ܡܝܣܪܝܬܐ ܩܪܝ ܓܕܐ ܕܟܘܫܐ. ܝܥܢܝ ܐܒܘܒܘܢܐ ܩܛܝܢܐ ܐܝܬܠܗ ܐܢܢܩܝܘܬܐ ܓܘ ܥܡܠܝܬܐ ܕܦܘܠܓܐ ܕܟܘܪܬܐ، ܟܕ ܬܦܩܝ ܒܚܕܬܐ ܡܬܪܨܝ ܡܝܣܪܝܬܐ ܡܫܡܗܝ ܠܗ ܐܢܐ ܡܝܣܪܝܬܐ ܓܕܕܐ ܕܟܘܫܐ. ܘܝܠܗ ܡܝܣܪܝܬܐ ܚܠܝܡܐ ممكن ܚܙܝܬܐ ܒܡܨܥܬ ܡܪܘܪܘܢܐ ܒܗܪܝܐ. ܐܬܚ ܚܙܚ ܓܪܐ ܕܓܕܕܐ ܕܟܘܫܐ، ܥܕܪܝ ܓܕܕܐ ܕܟܘܫܐ ܓܘ ܙܘܥܐ ܕܟܪܘܡܘܣܘܡܐ ܓܘ ܦܘܠܓܐ ܟܘܪܬܢܝܐ، ܘܥܕܢ ܓܡܝܪܘܬܐ ܕܦܘܠܓܐ، ܦܥܘܢܝ ܓܕܐ ܕܟܘܫܐ ܘܫܪܝ ܐܒܘܒܘܢܐ ܩܛܝܢܐ ܫܬܐ ܓܘ ܣܢܕܬܐ ܕܟܘܪܬܐ. ܒܬܪ ܗܕܟܐ ܒܫܩܠܚ ܬܠܝܦܐ ܘܫܒܛܐ. ܬܠܝܦܐ ܘܫܒܛܐ ܐܦ ܐܢܝ ܝܠܗ ܚܕܟܡܐ ܗܕܡܘܢ̈ܐ ܐܢܢܩܝ̈ܐ ܓܘ ܟܘܪܬܐ، ܝܠܗ ܗܕܡܘܢ̈ܐ ܕܡܝܐ ܒܡܣܬܐ، ܡܕܟܝ ܡܢ ܫܛܚܐ ܕܟܘܪܬܐ، ܝܥܢܝ ܡܕܡܝ ܠܗ ܠܡܣܬܐ ܘܝܦܠܛܝ ܡܢ ܫܛܚܐ ܕܟܘܪܬܐ. ܥܕܪܝ ܓܘ ܙܘܥܐ ܘܠܦܘܬ ܓܪܐ ܡܐܕܫܢ̈ܐ ܛܥܠܝ ܠܗ ܬܠܝܦܐ ܘܫܒܛܐ، ܐܝܟ ܚܙܚ ܠܗ ܓܘ ܐܕܫܐ ܣܓܝܐܐ ܡܢ ܟܘܪܬܐ ܫܪܝܪܐ ܕܓܪܘܡܐ. ܐܢܐ ܬܠܝܦܐ ܘܫܒܛܐ ܐܝܬܠܗ ܓܪܐ، ܝܥܢܝ ܥܕܪܢܝ ܪܒܐ ܓܘ ܙܘܥܐ، ܐܝܢܐ ܠܦܘܬ ܐܕܫ̈ܐ، ܝܥܢܝ ܒܠܟܐ ܕܫܩܠܝ ܙܘܕܐ ܡܢ ܚܕ ܐܕܫܐ ܝܢ ܗܘܐ ܠܗ ܐܣܟܡܐ ܡܫܚܠܦܐ ܠܦܘܬ ܐܕܫܐ ܕܟܘܪܬܐ ܫܪܝܪܐ ܐܚܢܝ ܕܚܙܚ ܠܗ. ܐܬܚ ܚܙܚ ܪܘܟܒܐ. ܥܕܢܐ ܕܗܘܝ ܗܕܐ ܗܕܡܘܢ̈ܐ ܟܪܝܐ ܘܐܝܬ ܡܢܝܢܐ ܓܘܪܐ ܥܠ ܫܛܚܐ ܕܟܘܪܬܐ، ܩܪܚ ܠܗ ܬܠܝܦܐ. ܝܥܢܝ ܐܢ ܗܘܝ ܝܘܪܟܐ ܟܪܝܐ ܘܡܢܝܢܐ ܪܒܐ، ܦܝܫܝ ܡܫܘܡܗܐ ܬܠܝܦܐ. ܘܫܛܚܐ ܒܪܝܐ ܠܣܓܝ ܡܢ ܒܪܝܐ ܚܝܐ ܚܕܢܝܐ ܕܟܘܪܬܐ ܗܘ ܡܟܘܣܝܐ ܒܬܠܝܦܐ. ܙܘܥܐ ܕܗܕܐ ܬܠܝܦܐ، ܙܥܦܐ ܒܪܝܐ ܩܛܝܢܐ ܡܨܥܬ ܡܝܐ، ܥܕܢܐ ܒܨܝܐ ܥܠ ܬܘܪܣܝܐ ܐܘ ܥܪܩܬܐ ܡܢ ܚܝܘܐ ܣܪܘܚܐ. ܓܪܝ، ܓܘ ܚܝܘܬܐ ܕܒܪܝܐ ܚܝܐ، أغلبية ܝܗܘܝ ܓܘ ܒܪܝܐ ܚܝܐ ܩܛܝܢܐ، ܝܦܠܚܝ ܙܥܦܬܐ ܕܡܝܐ، ܝܢ ܐܝܡܢ ܕܒܪܝܐ ܚܝܐ ܗܘ ܒܨܝܐ ܝܢ ܚܕܪܐ ܥܠ ܬܘܪܣܝܐ، ܝܢ ܗܪ ܗܕܟ ܚܡܐ ܓܢܗ ܡܢ ܒܪܝܐ ܣܪܘܚܐ. ܝܥܢܝ ܐܢܐ ܬܠܝܦܐ ܒܠܟܐ ܕܡܦܠܚ ܠܗ ܒܪܝܐ ܚܝܐ ܬܩܢܝܬܐ ܥܠ ܬܘܪܣܝܐ، ܝܢ ܕܚܡܝܬܐ ܥܪܩܬܐ ܡܢ ܒܪܝܐ ܣܪܘܚܐ، ܝܢ ܕܙܥܦܬܐ ܕܡܝܐ، ܘܕܟܠ ܚܕ ܫܒܝܠܐ ܕܝܡܨܐ ܡܦܠܚ ܠܗ ܕܩܐܡ ܒܥܡܠܝܬ̈ܐ ܝܢ ܣܢܝܩܘܬ̈ܐ ܕܚܝܘܬܐ ܝܘܡܝܬܐ. ܚܪܬܐ ܐܝܬܠܢ ܐܕܫܐ ܐܚܪܢܐ ܕܝܠܗ ܬܠܝܦܐ، ܐܦ ܐܢܝ ܗܘܝ ܥܠ ܫܛܚܐ ܕܟܘܪܬܐ ܕܒܪܝܐ ܚܝܐ ܣܓܝܐ ܕܟܘܪܬܐ، ܟܘܪܬܐ ܕܡܟܣܝ ܒܘܒܝܐ ܡܦܝܫܘܬܢܝܐ ܩܐ ܛܘܦܣܐ، ܛܥܢܝ ܬܠܝܦܐ ܣܓܝܐ ܠܩܛܝ ܕܩܬܬ̈ܐ ܘܗܘܠܐ ܬܠܝܐ ܓܘ ܗܘܐ ܕܢܫܡܚ ܠܗ، ܘܙܝܥܝ ܬܠܝܦܐ ܟܢܫܝ ܗܘܠܐ ܛܡܝܪܐ ܘܙܥܦܝ ܠܗ ܥܠ ܒܠܥܬܐ ܟܕ ܫܝܦܝ ܡܢ ܒܘܒܝܐ ܡܦܝܫܘܬܢܝܐ ܥܡ ܒܠܥܬܐ. ܛܘܦܣܐ ܐܚܪܢܐ ܥܠ ܐܝܬܘܬܐ ܕܬܠܝܦܐ ܘܠܐ ܡܕܟܘܪ ܠܢ ܓܘܝܐ ܕܐܒܘܒܐ ܡܦܝܫܘܬܢܝܐ، ܟܠ ܐܒܘܒܐ ܡܦܝܫܘܬܢܝܐ ܗܘܠ ܡܟܘܣܝܐ ܒܬܠܝܦܐ. ܐܢܐ ܬܠܝܦܐ ܡܘܠܐ ܫܬܐ ܘܐܢܢܩܝܘܬܐ ܓܘ ܕܐܘܐ ܐܒܘܒܐ، ܝܩܝܡܝ ܒܠܩܛܬܐ ܕܩܬܬ̈ܐ ܘܗܘܠܐ ܬܠܝܐ. ܝܥܢܝ ܟܠ ܡܢܕܝ ܕܢܫܡܚ ܠܗ ܓܘ ܦܘܚܐ، ܐܢ ܗܘܐ ܠܗ ܫܘܚܬܐ، ܐܢ ܗܘܐ ܠܗ ܕܩܬܬ̈ܐ ܢܘܟܪܝܐ، ܐܢܐ ܬܠܝܦܐ ܝܕܒܩܝ ܠܗ، ܠܐ ܡܨܚ ܐܡܪܚ ܩܝܡܝ ܒܡܨܦܝܬܐ ܕܗܘ ܕܥܒܪ ܠܐܒܘܒܐ ܕܢܦܝܫܘܬܐ، أنه ܠܟܠܝܗܝ ܟܢܫ ܠܗ، ܡܟܦܫ ܠܗ، ܚܪܬܐ ܙܥܦ ܠܗ ܨܘܒ ܒܠܘܥܬܐ ܕܡܦܠܛ ܠܗ ܒܪܝܐ ܕܬܘܩܢܐ ܢܦܝܫܘܬܢܝܐ. ܐܬܚ ܚܙܚ ܐܝܡܢ ܕܗܘܝ ܗܕܡܘܢ̈ܐ ܕܡܝܢ̈ܐ ܒܡܣܬܐ ܝܪܝܟܬܐ ܘܩܠܝܠܬܐ ܕܡܢܝܢܐ ܥܠ ܫܛܚܐ ܕܟܒܪܬܐ، ܦܐܫ ܩܪܝܐ ܫܒܛܐ. ܝܥܢܝ ܗܪ ܐܢܐ ܪ̈ܘܟܒܐ ܐܢ ܗܘܐ ܠܗ ܡܛܘܪܣܐ ܡܢ ܡܣܬܐ ܝܘܪܟܐ ܝܪܝܟܐ ܘܡܢܝܢܐ ܩܠܝܠܐ، ܐܟܐ ܒܬ ܗܘܝ ܡܫܡܗܐ ܫܒܛܐ. ܐܝܬ ܐܕܫ̈ܐ ܪܒܐ ܡܢ ܟܒܪ̈ܬܐ ܐܝܬ ܠܗ ܚܕ ܫܒܛܐ، ܐܦ ܟܒܪ̈ܬܐ ܕܚܝܘܬܐ ܪܕܝܝܐ. ܝܥܢܝ ܫܒܛܐ ܦܐܫ ܦܪܝܐ ܓܘ ܪܒܐ ܐܕܫ̈ܐ ܡܢ ܟܒܪ̈ܬܐ ܘܚܕ ܡܢ ܕܐܢ ܛܘܦܣܐ، ܐܗܐ ܛܘܦܣܐ ܟܒܪ̈ܬܐ ܕܚܝܘܐ ܪܕܝܝܐ. ܙܝܥܝ ܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ، ܐܘ ܟܒܪ̈ܬܐ ܡܕܝܠܢܝܐ ܓܘ ܒܪܝܐ ܣܓܝܐ ܕܟܒܪ̈ܬܐ، ܐܝܟ ܟܒܪ̈ܬܐ ܕܚܝܘܐ ܪܕܝܝܐ ܒܡܨܥܬ ܕܙܝܥܬܐ ܕܫܒܛܐ ܐܬܝܬܐ ܘܪܚܫܬܐ. ܠܬܠܝܦ ܘܫܒܛܐ ܪܘܟܒܐ ܓܘܝܐ ܕܡܝܢܐ، ܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܐ، ܬܪܘܝ ܗܕܡܘܢ̈ܐ ܡܛܘܪܣܐ ܡܢ ܬܫܥܐ ܙܘܓ̈ܐ ܡܢ ܐܒܘܒܘܢ̈ܐ ܩܛܝܢ̈ܐ ܕܟܪܚܝ ܒܙܘܓܐ ܩܢܛܪܘܢܝܐ. ܫܒܛܐ ܦܐܘ ܦܪܝܐ ܓܘ ܚܕܟܡܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܣܓܝܐ ܕܟܒܪ̈ܬܐ ܘܒܠܟܐ ܒܪܝܐ ܚܕܢܝܐ ܕܟܒܪ̈ܬܐ، ܫܒܛܐ ܦܐܫ ܡܘܦܠܚܐ ܥܠ ܩܢܝܬܐ ܬܘܪܣܝܐ ܝܢ ܠܪܚܫܬܐ ܘܐܬܝܬܐ، ܝܥܢܝ ܠܫܒܝܠܐ ܕܚܝܘܬܐ ܝܘܡܝܬܐ. ܐܝܢܐ ܪܘܟܒܐ ܕܬܠܝܦ ܘܫܒܛܐ ܬܪܘܝ، ܐܝܓܗ ܕܚܙܚ ܠܗ ܚܘܡܪܐ ܘܪܘܢܐ ܓܘ ܚܕ ܡܩܛܥܐ، ܬܪܘܝ ܗܘܠܗ ܡܛܘܪܣܐ ܡܢ ܬܫܥܐ ܙܘܓ̈ܐ ܡܢ ܐܒܘܒܘܢ̈ܐ ܩܛܝܢ̈ܐ، ܘܓܘ ܦܠܓܐ ܝܢ ܓܘ ܩܢܛܪܘܢ ܐܝܬ ܠܗ ܚܕ ܙܘܓܐ ܩܢܛܪܘܢܝܐ. ܓܘ ܕܐܘܐ ܐܣܟܝܡܐ ܗܘܠܗ ܡܚܙܘܝܐ ܠܢ ܐܟܐ ܕܐܟܝ ܐܝܬ ܙܘܓܐ ܩܢܛܪܘܢܝܐ ܘܚܕܪ̈ܘܢܐ ܐܝܬܠܢ ܬܫܥܐ ܙܘܓ̈ܐ ܐܚܪ̈ܢܐ، ܟܠܗ ܡܛܘܪܣܐ ܡܢ ܐܒܘܒܘܢ̈ܐ ܪܒܐ ܩܛܝܢ̈ܐ. ܐܟܐ ܡܨܚ ܚܙܚ ܕܐܟܝ ܬܠܝܦܐ ܢܦܫ ܠܗ ܩܛܝܥܐ، ܗܕܟܐ ܡܒܝܢܝ ܚܘܬ ܡܪܘܪܘܢܐ.